ଏଇଟା ଆମର୍ ଗୁଟେ ମଜା କାହାଣୀ। ଦେହକୁ ଜମା ନବନି, ନହେଲେ ରୋଗ ହେଲେ ଜମା ଛାଡ଼ବନି। ବାଞ୍ଛା, ଆଉ ଟିକେ ଖାଲି ହେଇଗଲେ ହେଇଗଲା, ଫିନିସିଂ ସାରିଦେଲି। ଲେଖାଟା ତ ପୁରା ଚାଙ୍ଗା ହେଇଛେ। ଏ ପାଣ୍ଡୁ, କହ ତ ଲେଖାଟା କେମିତି ହେଇଛି? ୱାଓ, ପୁରା ଫୁଲ ଫାଣ୍ଟାଷ୍ଟିକ। ବାଞ୍ଛା, କି କହିଲୁ? ଏ ଭାଇ ଆକାଶ, ଲେଖା ହେଇଛି ପୁରା ଫୁଲ ଝାକାସ। କିଏ ଲେଖିଛି? ମୁଁ ଲେଖିଛି ନା, ଆଶୁ କବି ଆକାଶ ଆଉ। ନଙ୍ଘା ଆଇଡିଆ ଲାଗି ତ ଲେଖା ତ ହେଇଗଲା, ଏବେ ଚାଲ ଫିତା କାଟିବା। ହଁ ଯେ, ମତେ ଗୁଟେ କଥାଟା କହ ତ ଶୁଣ, ପଇସାଟା ତୋର କିସ ଘୁଷ ବାପା ଦେଇଥିଲା କିବେ ଫିତା ଆଣତେ? ହେଁ? ଯେତକି ପଇସା ତ ଉଠିଥିଲା, ସବୁ ପଇସାରେ ଏଇ ବମ୍ ଗା ଆଣିଲେ, ହେଁ? ଦେଖତେ ଲେଖତେ ପଇସା ନାଇଁ, ବ୍ୟାନର କରତେ, ସେଇଥି ଲାଗି ମୁଁ ଲେଖିଦେଲି। ତୁମେ ଏଇନା କହୁଛ କିସ ନା ଫିତା କାଟତେ ପଇସା ଆଣବ, ହେଁ? ମୁଁ ହଉଛି ଭଜିଆ ମାନେ ଭଜିଆ। ନଙ୍ଘା ଆଇଡିଆ ଲଗେଇ ଗୋଟେ ମୁଁ ବନେଇକି ଆଉଛି, ରୁହ। ତାଡ଼ି ଦବ। ଦେଖ, ମୁଁ ନଙ୍ଘା ଆଇଡିଆ ଲଗେଇକି ନଙ୍ଘା ଫିତା ବନେଇକି ଆଣିଛି। ହଉ ଦେ ତାହେଲେ, କଇଞ୍ଚିଟା ଦେ। ହେ ଭଗବାନ, ମୁଁ ତ କଇଞ୍ଚି ଆଣତେ ଭୁଲି ଗଲି ବେ। ତ ଏଇନା ଆଉ କିଛଟା କରିବା? ହେ ଭଜିଆ ଭାଇ, ତେବେ କଣ ଆମର ଏ ବାଳ ଦୋକାନ ଉଦ୍ଘାଟନ ହେଇପାରିବନି? ରୁହ ବେ! ଠିକ এখন ଦୋକାନ ଖୁଲବା ଟାଇମେ ଇ একটা ଚଲି ଆସିଛେ, ପ୍ୟାଥେଟିକ ସିନ୍ ଦେଖାଯାଏ। ଆରେ, ରହ। କି କରବେ, କି କରାଯାବେ এখন ଉଟା କର ଚାଁଡ଼େ। ଟେନସନ ଲେ ନାଇଁ, ଆମର ସେ ନଙ୍ଘା ଆଇଡିଆ ଅଛି। କି ତୁଇ ଯାହା କରছিস କର, ଚାଁଡ଼େ କର। ତିନିଟାକୁ 20 ଟଙ୍କା। ପାଣିରେ ବି ଫାଟିବ, ଶୁଖିଲାରେ ବି ଫାଟିବ। ବମ୍ ବେପାର କରୁଛ ନାଇଁ? ଦିଛି ର, ର, ତୋର କଥା ମୁଁ ବୁଝଛି। କେଟା ନେବୁ ଏଇଟା? ଅତକ୍ଷଣ ଲେ ତ ବେପାର ହଇଲ, এখন ତ କେଉ ନାଇଁ ଖେନ୍ ଇଏ ହଇଲ। ଆଚ୍ଛା। ତ हमरा ଟୁକୁ ଯାଛି, ଖାଇ ଖୁଆ ଦେଇ ଆସିଛି, ତୁଇ ତାହେଲେ ଦୋକାନେ ଏକଲା ବସିଥା, ହଇଲ? ହଉ, ଠିକ ଅଛି। ଟେନସନ ନିଅ ନା ତୋର, ଯା, ଆମେ ଅଛି। ଏଇ, ଆସ, যাব, ଆସ। ହଉ, ଠିକ ଅଛି, ଯାଅ। ଏଇଟା ହେଲ ଠିକ ମୌକା। ଏ ତ ମୋବାଇଲରେ ବ୍ୟସ୍ତ ଅଛି ଯାତ୍ରା ପାଗଲ। ଆମେ ଯା, ଏଇ ହତାଶିଆ ଗୋଷ୍ଠୀদের ସବୁ ବମ୍ ଦୋକାନ ବନ୍ଦ କରିଦେବ। ପାଣି ଢାଲି ଯଦି ଏତେ ନା ବମ୍ ଦୋକାନ ବନ୍ଦ କରିଛି, ତାହେଲେ আমার ନାମ ନୁହେଁ ସଦା। ଆମେ ସବୁ କାମ ଦେଇ ବାଧା। এখন କର ତ କେନ୍ ବମ୍ ଦୋକାନ করছ? তোরা যদি লোকের ঠেলে ନାଇଁ ମାର ଖାଇଛ, ତାହେଲେ আমার ନାମ ନୁହେଁ ସଦା। ନାତିର ପାଇଁ। ହଉ, ଠିକ ଅଛି, ଦଉ, ଦଉ, ଦଉ। ଫୁଟ ବ୍ୟାଗ ନେବ ବାବୁ? ହଁ, ଫାଟ ବ୍ୟାଗ। ଏ, ଦେ, ତାଙ୍କୁ ଛୁଆ ପାଇଁ ବାଳ ଦେଖା ରେ, ଆରେ ସେ କୁମ୍ପିକେ ଦେ। ଆ, ଧର। ଫୁଟ ବ୍ୟାଗ ତ ନାଇଁ ହେଲେ ଛାନା ବ୍ୟାଗ ମାନବେ ନାଇଁ। ଏଟା ଗୋଟେ ନିଅ, ହଁ। ଫାଟ ବ୍ୟାଗ। ଫାଟ ବ୍ୟାଗ ନାଇଁ, କି କହିଛି? ଫାଟ ବ୍ୟାଗ ମାନେ ତୋର ଘର ଦୁଆର ଫାଟି ଯାବେ। କି କହିଛି? ଦେଖ, ଲେଖିଛି। ମଜା କରତେ ଥିଲେ କା, ମଜା କରତେ ଥିଲେ ଟୁକୁ। ହଉ, ଦେ ଦो, ହଁ, କହିଲ ତ? ଠିକ ଅଛି। ତ ଲାଇନ ଦିଲେ ଯେ ବାବୁ ହେଇଗା। ୱାଓ, ବେ ଯାହା ହଉ ଆମର ବମ୍ ବେପାର ହେଇଯିବ, ବଢିଆ ହେଇଛି, ବହୁତ ପଇସା ହେଇଯିବ ଆଜି। ୱାଓ, ସବୁ ବମ୍ ବିକ୍ରି ହେଇଯାଇଛି, ଯାହା ହଉ। ପଇସା ଆଜି ମୋର ସବୁ। ଏ ମୁଁ ନଙ୍ଘା ଆଇଡିଆ ଲଗେଇକି ମୁଁ ତ ସବୁ ବମ୍ ବନେଇଛି, ମତେ ଅଧା ପଇସା ଦେ। ତୋର ପଇସା, ସବୁ ବମ୍। ତୁମେ ମୋ କିସ କରି ଲାଗୁଛ ବେ? ବେ ମୁଁ ଆଇଡିଆ ଦେଇଥିଲି କହିକି ବମ୍ ଗା ହାଇଦେ ବଣା ହେଲା, ବମ୍ ତିଆରି କଲେ, ବମ୍ ବେପାର କଲେ। ମୁଁ ବେପାର କରୁଛି। ଦେଖା, ଦେଖା, ଦେଖା। ଏରେ ଫୁଟାଣି ମାରିକି ଏଇଗା ସବୁ ମୋର ପଇସା ପରା ବେ। ଆଶୁ କବିକୁ ଧର, ଆଶୁ କବିକୁ ଧର। ଧର, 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 ଧର। ମାର, ଗୁଟେ ତ ମାର, ମିଶା ଲାଗେ। ମାର, ମାର। ଆସିଲ। ଧର, ଧର, ଧର। ଆଶୁ କବିକୁ ଧର ବେ। ଧର, ଆଶୁ କବିକୁ ଧର। ଧର। ଏ, ପଇସା ପଡିଲ ବେ। ଏ, ପଇସା ପଡିଲ ବେ। ଆଶୁ କବି ଗଲ ବେ। ପୋଡ଼ା ବେ। ବେ, ପୋଡ଼ା ପଇସା ଖାଇବେ। ବେ, ଏଇଟା ଗୋଟେ। ହେଁ? ମାଲାମାଲ। ଆଉ ଦୌଡ଼ିବାନି ବେ। ବେ, ଏତେ କଷ୍ଟ କରିକି ଇଏ କରିଥିଲେ, ମୁଁ ବୁଦ୍ଧି ଦେଇଥିଲି, ଦିଅ ବେ, ସେ ମୋର ପଇସା ବେ। ନା, ନା, ଏଠି ସମସ୍ତେ ଏଠି ଆମେ ମିଶିକି କରିଛେ ମାନେ ଗୋଟେ ପଇସାଟା ଭାଗ ହବ, ହେଲା। ହଉ ଦେ, ହଉ। ଚାଲ, ଚାଲ। ସମସ୍ତେ ଆସ। ଚାଲ, ସେଠି ବସିକି କରିବା, ଚାଲ। ତୁମେ ବୁଝିଲ ନା, ମୁଁ ବୁଦ୍ଧି ଦେଲି, ମୁଁ ଇଏ କଲି, ତୁମେ ଦେଖିଲା ବେଳକୁ ମତେ ଗୁଡେଇକି ନା ବେ ମାରିବ ନା ବେ। ହଉ ଦିଅ ପଇସା। ବସ, ବସ, ବସ। ପଇସା ସବୁ ଦିଅ, ମୁଁ ଭାଗ କରୁଛି, ଦିଅ। ବସ। ବେ, ଦେ ବେ। ଦେ। ଓହୋ। ଏ, ଏଥା ସେମାନେ ସବୁ ବସିଛନ ନାଇଁ। ସେମାନେ ବମ୍ ଇଆ ବିକଛ, ଇଆ ଲେକିନ ବମ୍ ଫୁଟାଛେ, ସେମାନେ ବମ୍ ଫୁଟଛେ ନା। କି ହଇଲ, କି ହଇଲ? ବମ୍ ଫୁଟଛେ ନା ଯେ? ହେଁ? ପଇସା ଦେଇ କରି ଲାଗି କାଇ ଦେଖା ତ ବମଟା କାଇ? ହାଗି କରି ହାଗା ଧୁତେ ଜାନିଛ ନା? ସେମାନେ ବମ୍ ବିକଛେ। ଆରେ, আমরা যেমন ବମ୍ ବନାଇছি, ବମ୍ ଫାଟବେ କି ନାଇଁ? ବମ୍ ଫାଟବେ, ତାର ଘର ଏଇଠିକାର ଫାଟବେ। ହଁ, ଘର ଫାଟବେ। ଦେଖି, ଏଇ ବମଟା ଫାଟବେ କି? ଦେଖିବି ଏଇଟା କେମନ କରିବି। ଦେ ତ, କାଇ ଗେଲ? ଦେସିଲ ଦେ, ଦେସିଲ ଦେ। ଯା ତ, ଯା ତ ଲଗାଇ ଫଟା ଯା। ନଙ୍ଘା ଆଇଡିଆ ଲଗାଇ କରି ନଙ୍ଘା ବମଟା ବନାଇଛି। ଫାଟବେ ନାଇଁ, ତୋର ମାଥା ଫାଟି ଯାବେ। ହଁ, ତ ଫାଟା ନ ମାର ହେବେ। ଦେଖ, କେମନ ଫାଟିବ, ଦେଖ, ଦେଖ କାନି, ଦେଖ କାନି। ଆୟ ନ ଆୟ। ମାର ଫାଟା ନା। ଓମ୍ ଧୁକି, ଓମ୍ ଧୁକି, ଫାଟବେ ନାଇଁ। ଏକ, ଦୁଇ, ତିନି, ଚାରି, ପାଞ୍ଚ। ବେ, हमरा ତ ପାଞ୍ଚ ଲୋକ ଅଛି। ବୋଲେ ହାମେର ହତାଶିଆର ଗୋଷ୍ଠୀ ରହିଛେ, ଭୋଜମନ ଭଜିଆ ଆର୍ କାନି ଉଗା କାହିଁ ଗେଲେନ? ଏ ହେ, ଓଏ ବମ୍ ସମ୍ ଫାଟେର ନାଇଁ ତ? ଏ କାନି! ଏ କାନି! ଏ କାନି! ଓହୋ। ଏ କାନି! କାନି! ନାନୀ, ନାନୀ ତ ବାପ ଘର ଯାଇଛେ। ଏ, ଇଆକେ ଶୁନାଛି ନାଇଁ ନ କି, ଦେଖ ନ। ଏ କାନି। କାନି, ସତରେ ତ କାହାକୁ କଣ ଶୁଭୁନି? ନାନୀ। ଇ ଶଳା ଇ କାଲା ହେଇଗଲେ ନା କି? ଏବେ ଦେଖ ନା ରାଜା। ନାନୀ ତ ବାପ ଘର ଯାଇଛେ। କି ହଇଲ ବେ? ଏ କାନି। ବେ, ଇଏ ତ ଠିକ ଅଛି। ଏ କାଲା। ବେ। ଦେଖ ବେ, ଦେଖ ବେ। ଇ ଲੜਾ। ଏ କି ହଲେନ ବେ? କି ହଲେନ ବେ? କାନି। ଏ କାନି। ନାନୀ। ଠିକ ଅଛି। ନାନୀ କେ ବାପ ଘର ଯାଇଛେ। ବେ, ୟାକେ ଶୁନା ଅଛି ବେ। ବେ କାନି। ବେ, ତ ଥୁକ, ତ ଥୁକ, ଏ କାନି। ହଁ? ବେ, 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 ଶୁନ, କେଉ କହିବେ ନାଇଁ, ବାପ ମାଇକେ ଯାଇ କରି କେଉ କହିବେ ନାଇଁ, କାଲା ହୋଇ ଯାଇଛେ କହିବେ। ତ ବେପାର ସାଲା ଆମର ବେପାର ଇଏ କରି ବେ, ବେ। ଏ, ୟାକେ ପୁଛ ବେ, ବେ। ପୁଛ ବେ, ପୁଛ ବେ। ଆରେ ବେ, ମାତା ବାରେ କାଲିଆ ଆଏ। ହଉ ଶୁନ, ଯାହା ହଇଲ ହଇଲ ତ। ଏଇ ବୋମ ବେପାର କରି ହାନ୍ତେ ଦୁଟା ଗୋଷ୍ଠୀର ଦୁଟା ଲୋକ ପୁରା ବରବାଦ। ଇ କାଲା ହେଇଗଲ, ଓ କାଲିଆ ହେଇଗଲ। କାଲିଆ ହେଇଗଲ। ତ ଇ ବୋମ ବେପାର କରି ଚଲି ହବେ କେନେ? ଆର୍ ଉଦିକେ ରାଜୁ ପିଟିଲେ। ଆଉ ତ ଯାହା ତ ଲାଭ ହଇଲ ହଇଲ, ଲାଥିଆ ଲୁଥୁ ବୋମ ପଇସା ସବୁ ଲିଙ୍ଗେଲେ। এখন কি করা যাবে, আর কিছু আইডিয়া আছে কি তোদের ঠি? না, আমার পাশে কিছু নেই। আমার ঠিনু কিছু নেই, ବୁଦ୍ଧି। টেকনোলজি। ଆମ ପାଖେ ନଙ୍ଘା ଆଇଡିଆ ଅଛି ଆର। ହେଁ?